စစ်ကော်မရှင် ထိန်းချုပ်ထားရေ့ မာန်အောင် မြို့နယ်မှာ ကိုယ်ဝန်ဆောင်မိခင်တိနဲ့ အရှေ့တိ ကျန်းမာရေး စောင့်ရှောက်မှု ကောင်းမွန်နေရေ့လို့ ဒေသခံတိက ပြောခဲ့ပါရေ့။ စစ်ကော်မရှင် ထိန်းချုပ်ထားဆဲ ဖြစ်တေ ရခိုင်ပြည် မာန်အောင် မြို့နယ်မှာ ကိုယ်ဝန်ဆောင် မိခင်တိနဲ့ အရှေ့တိ အပါအဝင် ဒေသခံ ပြည်သူတိ ကျန်းမာရေး စောင့်ရှောက်မှု ကောင်းမွန်နေရေ့လို့ သိရပါရေ့။ မာန်အောင် မြို့နယ်အတွင်းမှာ ကိုယ်ဝန်ဆောင် မိခင်တိနဲ့ မွေးကီးစ အရှေ့တိ အခြေခံ ကျန်းမာရေး စောင့်ရှောက်မှုတိ မရှိရေ့ပိုင် ဒေသခံတိ အနေနဲ့လည်း ဆေးဝါး ပြတ်လပ်စွာတိကြောင့် ကျန်းမာရေးနဲ့ ပတ်သက်ပနာ အခက်အခဲ ဖြစ်နေကြရရေ့လို့ ဒေသခံတိက ပြောဆိုခဲ့ပါရေ့။ ကိုယ်ဝန်ဆောင် မိခင်တိနဲ့ မွေးကီးစ အရှေ့တိ ကျန်းမာရေး စောင့်ရှောက်မှုတိ လုံးဝ မရှိ ဖြစ်နေပါတယ်။ ကျန်းမာရေး တစ်ခုခု ဖြစ်လာ ဥစ္စာကိုလည်း စိုးရိမ်ရတဲ့ အခြေအနေပါ။ ကိုယ်ဝန်ဆောင် မိခင်တိ အနေနဲ့ ဆေးခန်း ပြရတယ် ဆိုရင်တောင်မှ ဆေးခန်း မှာ ဆေးဝါး မလုံလောက်စွာတိ ဖြစ်နေပါတယ်။ အရှေ့ မွေးနာ ကလေး မွေးကီးစ အရှေ့တိ အရင်ကပဲ ကာကွယ်ဆေးတိ မထိုးပေးနိုင်ပါ။ မာန်အောင် မြို့ထားက ကဒါ 50 ဆံ့ ပြည်သူ့ဆေးရုံမှာလည်း မရှိမဖြစ် လိုအပ်တေ ဆေးဝါး ပစ္စည်းတိ ပြတ်လပ်နေစွာ ကာလ ဖြစ်တေလို့ သိရပါရေ့။ မာန်အောင် မြို့နယ်မှာ နှစ်ဖက် တိုက်ပွဲ ဖြစ်ပွားစွာတိ မရှိကလေ့သော် စစ်ကော်မရှင်က ရေလမ်းက တဆင့် ကုန်စည်နဲ့ ဆေးဝါးတိ သယ်ယူခွင့်ကို ပိတ်ပင်ထားစွာ 2 နှစ် နီးပါး ကာလမြောက်ခါပျက် ဖြစ်ပါရေ့။ မာန်အောင် မြို့နယ်စွာ ရေလမ်း ပို့ဆောင်ရေးကိုပဲ အဓိက အားထားရပြီးကေ စစ်ကော်မရှင်က ရေလမ်းက ကုန်ပစ္စည်းနဲ့ ဆေးဝါး သယ်ယူစွာတိကို ကန့်သတ်ထားရေ့အတွက် ဒေသအတွင်းမှာ ဆေးဝါး ပြတ်လပ်စွာက အဆိုးရွားဆုံး အခြေအနေကို ရောက်ရှိနေရေ့လို့ သိရပါရေ့။ စစ်ကော်မရှင် ကနေပြီး ကုန်ပစ္စည်း သယ်ယူတာတိ ဆေးဝါး သယ်ယူတာတိကို ကန့်သတ် ပိတ်ပင်ထားတယ်။ ကိုယ်ဝန်ဆောင် မိခင်တိ နဲ့ မွေးကီးစ အရှေ့တိ ကျန်းမာရေး စောင့်ရှောက်မှုတိ ကာကွယ်ဆေး ထိုးပေးတာတိ မလုပ်ပေးနိုင် ဖြစ်နေပါတယ်။ ဒေသအတွင်းမှာ ဆေးဝါးတိ လည်း ရှားတယ်။ ဈေးနှုန်းတိ လည်း အဆမတန် မြင့်တက်နေတယ်ဆိုတော့ ဒေသ မတတ်နိုင် ဒေသတွေဟာ ဆေးကုသဖို့ လည်း ခက်ခဲပါတယ်။ မာန်အောင် ဆေးရုံမှာလည်း ပုံမှန် ပြုလုပ်ရဖို့ ဖြစ်တေ ကိုယ်ဝန်ဆောင် စောင့်ရှောက်စွာတိ၊ ကာကွယ်ဆေး ထိုးစွာတိနဲ့ မွေးဖွားရေ့ အခါမှာ အရေးပေါ် အခြေအနေတိအတွက် လိုအပ်ရေ့ ကျန်းမာရေး ဝန်ဆောင်မှုတိ လုံးဝ နီးပါး ရပ်တန့်နေရေ့လို့လည်း ပြောဆိုခဲ့ပါရေ့။ အခုပိုင် ကျန်းမာရေး စောင့်ရှောက်စွာတိ ရပ်တန့်နေရေ့အတွက် ကိုယ်ဝန်ဆောင် မိခင်တိနဲ့ မွေးကီးစ အရှေ့တိ အတွက် စိုးရိမ်စရာ ဖြစ်နေရေ့လို့ သိရပါရေ့။ မာန်အောင် မြို့နယ်အတွင်းမှာ စစ်ကောင်စီ ခွင့်ပြုချက် မရှိဘဲနဲ့ ခရီးသွားလာခွင့်ကို တားမြစ်ထားရေ့အတွက်နဲ့ ဒေသခံတိ ကျန်းမာရေးနဲ့ ပတ်သက်လို့ အရေးပေါ် သွားလာဖို့ ဆိုကေလည်း အချိန် ကန့်သတ်စွာတိ ရှိနေရေ့လို့ သိရပါရေ့။ ရခိုင်ပြည်အတွင်းက အာရက္ခတပ်တော် AA ထိန်းချုပ်ထားရေ့ မြို့နယ်တိမှာလည်း ကိုယ်ဝန်ဆောင် မိခင်တိနဲ့ အရှေ့တိ အတွက် အခြေခံ ကျန်းမာရေး စောင့်ရှောက်စွာတိ လိုအပ်နေရေ့လို့လည်း ဒေသခံတိက ပြောဆိုခဲ့ပါရေ့။